नमस्कार मुझे रंजन आप देखते लाइव विथ अमियो कौन पाई हारिले दिलीप राउरकेला रे दिलीप राय कौन पाई पराजयर सामना करने को पड़ला कौन पाई से पराजयर स्वाद चखिले एकु नहीं से समीक्षा आरंभ हो जाइए हारिला परे से प्रथम थर पर फेरी राउरकेला फेरी या परे तांको दलीय लोकों को लेकिन नेतृवृंद को लेकिन समीक्षा आरंभ कर देइछंती कौन पाई तांको पराजयर स्वाद चाखिबा को पड़िला समस्त कल बल कौशल सबूर उपयोग शारदा पाखे कौन पाई फेल मारिला क्यों जगह रहिला भूल ताकू नहीं कि आकलन आरंभ होईची सीधा सड़क आलोचना करबा हम सहित अछंती वरिष्ठ सांबादिक अरविंद दास सर देखंतु आरंभ जो ट्रेंड चलीथिला राउरकेला रे कि दिलीप राय आसिले विभिन्न दलरू विभिन्न महल लोक तांको जाइकी जोग देले अनेक लोक बीजेडी छाड़ी की बीजेपी की गले विभिन्न कथा सामना को आसला गोटे फ्लो चलला जमती आरंभ से स्टेटमेंट थिला मध्य माने से ए वर्सन थिला मु ऑलरेडी जीती सारे लोक देखिकी जोड़ा भाव स्वागत करा किंतु सबू लोक देखा देला कि दिलीप राय को सेतिकी आंतरिकता नहीं जाई नथिले जेतबेले भोट हैला वोटिंग हैला आउ काउंटिंग हैला आउ जेतबेले रिजल्ट आसिला तबे दिलीप राय कौन पाई हारिले किछि मुख्य कारण अपन तको नै एनालिसिस करछंदी नहीं देखो माने गैदरिंग नहीं कि जदि आपण माने भाबिबे जे माने इलेक्शन जीति जाय जिबाटा सेटा मु होची ग्रहणीय नुह कारण आपण देखिबे दिलीप राय पाखरे जो माने गैदरिंग हेतिबे ता पूर्व साधा नायक आसले तांका पाखि सीता आधा थिबे गैदरिंग हेतिबे एवं जो दिन आपण जो कथा कहले दिलीप राय जते एप्रिल 10 रे प्रथम आसले राउरकेला माने दिल्ली हाई कोर्ट रु स्टे पाइला परे से दिन से माने इमोशन है कि गोटे कहि पकेइथिले जे मु जीति गली से दिन मते जणे विषय पचारते मु कहले दिलीप राय जो आज जीति गले ताମାନେ ଜଣେଇ ଦେଲେ ଯେ କାଲି की इलेक्शन हारि जाउछथि बोली से मते कथा पचारथिले काई की कथा मु कहले ताମାନେ से निजको बहुत ओवर एस्टिमेट कर देले एवं से ओवर एस्टिमेट ही ताको शेष पर्यंत ताको ये कला सेटबैक देला शेष से सेटबैक पाइले काई ना से जो ओवर एस्टिमेट कर देले एवं से कोन कले जो ताको जो टीम टा गढिले दिलीप राय कर सेतिकी एठी माने जो 6 वर्ष जो गैप हेले सेतिकी स्ट्रक्चर नथिला से बीजेपी ठियाले तने बीजेपी टीम टा से आगा व्यवहार करियारा आवश्यक थिला किंतु से गोटे बीजेपी टीम बाहर गोटे स्वतंत्र टीम गढ़िले जो माने इलेक्शन इंजीनियरिंग मैनेज कले एवं से जो बाहर जो टीम से बाहर टीम भीतर परस्पर भीतर अनेक रिजर्वेशन थिला जणे आ जणु ग्रहण करनथला एई प्रकार थिला भितरे जो बीजेपी रो जो माने कोर में ये से माने जदि दलर गोटे शृंखलित कर्मी हिसाब से दिलीप राय को आस्था ही पारंती किंतु तांको मन भितर सेति आंतरिकता नथला काम करियार कारण सेमाने से तो कोप अप करि पार नथिले एवं से जो गैपटा रोला से गैपटा में जो फिलअप कर दिलीप राय कोर्ट ना कोठी विफल रहिले कंटिन्यू विफल रहिले माने आपन कहया कथा एटी दिलीप राय वर्सेस बीजेडी थिला बीजेपी वर्सेस बीजेडी नथिला ना बीजेपी वर्सेस बीजेडी नथिला कारण दिलीप राय सेति माने मो को दिलीप राय 100 रु 100 ही दाई सेति पई आ केही दाई न कारण जेतु ही इज द लीडर ही माने कोन से आगो को ताई कैप्टन के आगो ड्राइव करचंती त तांको सेटा सेही फीलिंग टा क्रिएट करबार थिला आपन देखते अनेक समय चर्चा दिलीप बीजेपी बोली बीजेपी बोली आसला नहीं एवं आपण देखते एटा गोटे प्रथम पार्ट जे जो माने जो माने कोर बीजेपी एवं दिलीप राय निजस्व जो स्ट्रेंथ ता भीतर गोटे कोऑर्डिनेशन ये रहिला लैप्सस रहिला एवं जो मान को दिलीप राय जो हठात खाली सब जॉइनिंग करले इलेक्शन में जॉइनिंग करा जे ताकर क्रेडेंशियल देखिबार थिला अनेक क्रेडेंशियल नथिला मार्केट से मान से नै जॉइन कर दिछि तो तो सेटा मु सेटा गोटे बुमेरांग गोटे कारण भी अछि एवं आउ गोटे सर्वोपरि थिला माने जोटा माने राउरकेला भी चर्चा थिला जे दिलीप राय को जो कोर ग्रुप जतले कोनला ताको पाके सेति आक्रोश टाइक रहिले नै से माने रघुनाथ पल्ली शिफ्ट करि गले बीजेपी रो रघुनाथ पल्ली ताकर जेतु ताकर निजर गोटे आरएसएस कैडर लोक ठेई त तापे सन काम कले सन तार फल पाइले किंतु दिलीप राय को अनेक देखाई जो माने दिलीप राय को आगे नेतृत्व भी नौथले सेति कैंपेन करिवारे से माने रघुनाथ पल्ली के आसला पर ताकर चरित्र बदली गला माने सेति जे फुल फुटाई बोली कहले शंख फुंके बोली कहले सेटा भी गोटे लोक भीतर गोटे कन्फ्यूजन क्रिएट होला एवं गोटे माने गोटे बाहर गोटे प्रचार चलला ता माने दिलीप जेतु दिलीप बाबूर आगे अनेक लोक से प्रकार कले तो बाहर चर्चा चला जे माने सेठी दिलीप बाबू माने राउरकेला कैंडिडेट बीजेपी रो एवं रघुनाथ पल्ली कैंडिडेट बीजेडी भीतर गोटे नेक्सस चलची बोली जोड़े साधारण लोक पॉलिटिक्स ग्रहण करि पारलानी एवं तार परिणाम दिलीप राय भी भोगिले
ଯେତେ ଦିଲ୍ଲୀପ ରାୟଙ୍କର ସ୍ୱୀକୃତି କେତେ ସେ ତ ସମୟ କହିବ, କିନ୍ତୁ ଦିଲ୍ଲୀପ ରାୟ ସେଥିରେ ତା ପାଇଁ ଇଏ ଦଣ୍ଡ ପାଇଲେ ଏବଂ ସାଇମଲ୍ଟେନିୟସଲି ଏଠି ବି ରଘୁନାଥ ପଲ୍ଲୀ ବି ବିଜେଡି କ୍ୟାଣ୍ଡିଡେଟ୍ ବି ଦଣ୍ଡ ପାଇଲା। ଏଠି ଆଉ ଗୋଟେ ଜିନିଷ, ଯୋଉ ଶାରଦା ବିରୋଧୀ ଗୋଷ୍ଠୀ ଥିଲେ ତା ପୂର୍ବରୁ, ଯୋଉ ଶାରଦା ବିରୋଧୀ ଗୋଷ୍ଠୀ ଯାହାକୁ କୁନ ବିହାରୀ ଦାସ ଲିଡ୍ କରୁଥିଲେ, କୁନ ବିହାରୀ ଦାସ ଯଦିଓ ଏଥର ପ୍ରତ୍ୟକ୍ଷ ଭାବେ ସାମ୍ନାକୁ ମଧ୍ୟ ଆସିନାହାନ୍ତି, ସୁନ୍ଦରଗଡ଼ ସହିତ ତାଙ୍କର ସେମିତି କିଛି ଲିଙ୍କ ନଥିଲା, ଇଲେକ୍ସନ କିଛି ଦିନ ଆଗରୁ ସେ ପୁରା ଭ୍ୟାନିଶ ହେଇଯାଇଥିଲେ, କିନ୍ତୁ ଯୋଉ ଶାରଦା ବିରୋଧୀ ଗୋଷ୍ଠୀ ଥିଲେ ସେମାନେ ଗୋଟେ ଦିଲ୍ଲୀପ ରାୟଙ୍କୁ ସମର୍ଥନ ଦେଇ ଏକ ପ୍ରକାର ଗୋଟେ ମହଲ କ୍ରିଏଟ କରିଦେଲେ, ନାଇଁ ଆମେ ଜିତି ଯାଉଛୁ ବୋଲି। ସେଟା କେତେ ଦୂର ସେଥିରେ ଏମାନେ କଣ ହେଲା, ଶାରଦାର ବିରୋଧୀ ଗୋଷ୍ଠୀ ନିଶ୍ଚିତ ରୂପେ ବିଜେଡିରେ ବହୁତ ବଡ ଥିଲା ଏବଂ ସେମାନେ ଗୋଟେ ଯାଇ ଗୋଟେ ହାଉଲିଂ ଷ୍ଟାର୍ଟ କରିଦେଲେ ଆଗ, ମାନେ ଏକ୍ସଟର୍ନାଲି ସେମାନେ ଗୋଟେ ଇଏ କରିଦେଲେ, କଣ ମାନେ ଇମ୍ପ୍ରେସନ କ୍ରିଏଟ କରିଦେଲେ ଯେ ମାନେ ଦିଲ୍ଲୀପ ରାୟଙ୍କ ଫେଭରରେ ସ୍ରୋତ ଅଛି ବୋଲି, କିନ୍ତୁ ଅନ୍ତଃସ୍ରୋତ ନଥିଲା। ସ୍ରୋତଟା ବାହାରେ ଏମାନେ କ୍ରିଏଟ କରିଛନ୍ତି, କିନ୍ତୁ ଅନ୍ତଃସ୍ରୋତ ନଥିଲା। ଅନ୍ତଃସ୍ରୋତ ଏମାନେ କନଭର୍ଟ କରିବାରେ କୋଉଠି ନା କୋଉଠି ଏମାନେ ବିଫଳ ହେଲେ। ସେ କଥା ମୁଁ କହୁଛି, ଅନ୍ତଃସ୍ରୋତ ଯେତେବେଳେ ବିଫଳ ହେଲେ ଏବଂ ଶାରଦା ଯେହେତୁ କଣ ମାନେ ଏଠି ମାନେ କଣ୍ଟିନ୍ୟୁ ଲୋକଙ୍କ ସାଙ୍ଗରେ ଅଛି, ସେ ଅନ୍ତଃସ୍ରୋତଟାକୁ ଠିକ ଷ୍ଟଡି କରିପାରିଲା ଏବଂ ଏଇଟା ତେଣୁ ଲୋକ ସିଧାସଳଖ ଗୋଟେ ବାର୍ତ୍ତା ଦେଲେ ଯେ ଆମ ସାଙ୍ଗରେ ଯିଏ ଅଛି ଆମେ ତାଙ୍କୁ ହିଁ ଆମର ନେତା ବୋଲି ବାଛିବୁ। ଶାରଦା ଲୋକଙ୍କ ସାଙ୍ଗରେ ଥିଲେ, ଦିଲ୍ଲୀପ ରାୟ ହଠାତ୍ ଆସିକି ପହଞ୍ଚିଥିଲେ, ତେଣୁ ଦିଟା ଭିତରେ ଲୋକଙ୍କ ପାଖରେ ଗୋଟେ ଅପସନ ରହିଥିଲା କାହାକୁ ସେମାନେ ବାଛିବେ ବୋଲି। ଶେଷରେ ଲୋକଙ୍କ ସହିତ ଯିଏ ଥିଲା, ଆପଣ ରଘୁନାଥ ପଲ୍ଲୀ ସିଟ୍ ବି ଦେଖନ୍ତୁ, ରାଉରକେଲା ସିଟ୍ ବି ଦେଖନ୍ତୁ, ଲୋକଙ୍କ ସହିତ ଯିଏ ରହିଛି ସେହି ତାରି ଫେଭରରେ ହିଁ ଫଳାଫଳ ଗଲା। ତ ଏଠି ନିହାର ରାୟ ମଧ୍ୟ ଗୋଟେ ଫ୍ୟାକ୍ଟର ଥିଲେ, ଯଦିଓ ନିହାର ରାୟଙ୍କୁ ଯୋଉ ହିସାବରେ ଆକଳନ କରାଯାଉଥିଲା ଭୋଟ ମିଳିବ ବୋଲି ସେତିକି ମିଳିପାରି ନାହିଁ, କିନ୍ତୁ ସେ ଭୋଟଟା ନିହାତି କୋଉଠି ନା କୋଉଠି ବିଜେଡି ଆଡକୁ କନଭର୍ଟ ହେଇଛି, କିନ୍ତୁ ନିହାର ରାୟଙ୍କ ଭୋଟଟା ବିଜେଡି ଆଡକୁ କନଭର୍ଟ ହେଇଛି ବୋଲି ଗୋଟେ ଚର୍ଚ୍ଚା ହଉଛି। ନିହାର ରାୟ ବି ମଧ୍ୟ ଏଠି ଗୋଟେ ଫ୍ୟାକ୍ଟର ଥିଲେ। ଡେଫିନେଟଲି ଏଠି ଖାଲି ନିହାର ରାୟ ଫ୍ୟାକ୍ଟର ନୁହଁ, ଆପଣ ଯେମିତି କହିଲେ ମାନେ ମାନେ ବିଜେଡିର ଅନେକ ଲୋକ ଶାରଦା ନାୟକରୁ ଛାଡିକି ପଳେଇଲେ, ତାକୁ କମ୍ପେନସେଟ୍ କରିବା ପାଇଁ କି ନିହାର ରାୟ ଗୋଟେ ଇଣ୍ଡିପେଣ୍ଡେଣ୍ଟ ଠିଆ ଗୋଟେ ବଡ ଫ୍ୟାକ୍ଟର ଏବଂ କଂଗ୍ରେସର ଏକ୍ସ ଡିସିସି ପ୍ରେସିଡେଣ୍ଟ ବୀରେନ ସେନାପତି ଆସି ବିଜେଡିରେ ମିଶିବା, ଏଇ ଦିଟା ଯୋଉ ଫ୍ୟାକ୍ଟର ମିଶିଗଲା, ଯେତିକି ଲୋକ ଶାରଦା ନାୟକରୁ ବାହାରିକି ଯାଇଥିଲେ ତାକୁ ଏମାନେ ସଫିସିଏଣ୍ଟ କମ୍ପେନସେଟ୍ କରିଦେଲେ। କାହିଁକିନା ବୀରେନଙ୍କର କଂଗ୍ରେସର ଭୋଟ ସେତିକି ପକେଟ ନଥିଲେ ବି ବୀରେନଙ୍କର ସେତିକି ଇଏ ଥିଲା, ପ୍ରେଜେନ୍ସ ଥିଲା ରାଉରକେଲା ସିଟ୍ରେ ଏବଂ ନିହାରଙ୍କର ବି ସେତିକି ପ୍ରେଜେନ୍ସ ଥିଲା। ଏବଂ ଅନେକ ଜାଗାରେ ମତେ ମାନେ ମୋ ପାଖକୁ ଯାହା ଆସିଛି, ସେମାନେ ଯେତେବେଳେ ମାନେ ଇଏ ଦିଲ୍ଲୀପ ରାୟକୁ ଦେଇନାହାନ୍ତି, ଶାରଦା ନାୟକକୁ ଦେଇଛନ୍ତି, କିମ୍ବା ଦିଲ୍ଲୀପ ରାୟକୁ ନ ଦେଇ ଶାରଦା ନାୟକକୁ ଦବାକୁ କଣ ନିହାର ରାୟକୁ ଦବାକୁ ଭାବୁନାହାନ୍ତି, ସେତେବେଳେ ଶାରଦା ନାୟକ ଦେଇଛନ୍ତି, ନଚେତ ନିହାର ରାୟକୁ ଦେଇଛନ୍ତି, ଦିଲ୍ଲୀପ ରାୟକୁ ଦେଇନାହାନ୍ତି। କିନ୍ତୁ ନହେଲେ ନିହାର ନାୟକର ଯୋଉ ପକେଟ ଭୋଟଟା ଥିଲା ସେଟା କିଛି ଶାରଦା ନାୟକ ପାଖକୁ ଯାଇଛି ଆଉ କିଛି ନିହାର ରାୟଙ୍କ ପାଖରେ ବି ରହିଯାଇଛି, ଦିଲ୍ଲୀପ ରାୟଙ୍କ ପାଖକୁ ଯାଇପାରିଲାନି। ସେଟା ଗୋଟେ ଦିଲ୍ଲୀପ ରାୟଙ୍କ ପାଇଁ ଗୋଟେ ସେଟବ୍ୟାକ୍ ହେଲା। ଏବଂ ବୀରେନ ଯେତେବେଳେ ଆଜ ଏଭଲ ଗୋଟେ ମାନେ ପୁରା ସିଫ୍ଟ କରିଗଲେ ତାଙ୍କର ଟିମ୍ ଧରିକି, ତେଣୁ ତାଙ୍କୁ ଗୋଟେ କ୍ୟାମ୍ପେନ୍ କରିବାକୁ ଶାରଦା ନାୟକକୁ ଗୋଟେ ଯୋଉଟା ମୁଁ କହୁଛି ଅନ୍ତଃସ୍ରୋତକୁ କ୍ୟାଚ୍ କରିବା ପାଇଁ କି ଶାରଦା ନାୟକ ପାଖକୁ ଗୋଟେ ସ୍କୋପ ପାଇଗଲେ। ତେଣୁ ଏସବୁ ମାନେ ଇଏ ଦିଲ୍ଲୀପ ରାୟ ପାଖକୁ ଲୋକ ଅଧିକ ଜଏନ୍ କଲେ, କିନ୍ତୁ ଶାରଦା ନାୟକ ପାଖରେ ଯୋଉମାନେ ଜଏନ୍ କଲେ ସେମାନେ ବେଶୀ ପୋଟେନସିଆଲ ଏଷ୍ଟାବ୍ଲିଶ ହେଲା ଏବଂ ନିହାର ରାୟ ଦିଲ୍ଲୀପ ରାୟ ବିରୋଧଟା ବି ଦିଲ୍ଲୀପ ରାୟ ପାଇଁ ଗୋଟେ ବହୁତ ବଡ କ୍ଷତି ହେଇଗଲା। ଲାଷ୍ଟ ଯଦି ଆମେ 2-3 ଦିନ ଦେଖିବା, ଲାଷ୍ଟ 2-3 ଦିନ ବିଜେପିର ସେମିତି ଲିଡର୍ସ ବା ଗ୍ରାଉଣ୍ଡ ଲେଭେଲର ଯୋଉମାନେ ୱାର୍କର ହେଲେ, ଲିଡର ହେଲେ, ସେ ଲାଗୁନଥିଲା ସେମାନେ ଇଲେକ୍ସନ ପାଇଁ କାମ କରୁଛନ୍ତି ବା ଇଲେକ୍ସନରେ ଆକ୍ଟିଭ ଅଛନ୍ତି, କିନ୍ତୁ ସେଇ ଲାଷ୍ଟ 2-3 ଡେଜ ବିଜେଡିର ଯୋଉମାନେ ଲିଡର କିମ୍ବା ଶାରଦା ନାୟକର ଯୋଉମାନେ ଲୋକ, ଶାରଦା ନାୟକର ଯୋଉମାନେ ଲିଡର, ମାନେ ତାଙ୍କର 1000% ଆକ୍ଟିଭନେସ୍ ଆସି ଯାଇଥିଲା। ଆଉ ମାନେ ଇଭିନ୍ କି ମାନେ ଦେଖିବା ମାନେ ମ୍ୟାଚୁର ପର୍ସନ କି ଏଜେଡ ପର୍ସନ ବି ଶାରଦା ନାୟକଙ୍କ ପାଇଁ ସେତିକି ମାନେ 8 ଘଣ୍ଟା 10 ଘଣ୍ଟା କି 12 ଘଣ୍ଟା ପରିଶ୍ରମ କରୁଥିଲେ, ଯୋଉଟା ଗୋଟେ ଶାରଦାଙ୍କ ଫେଭରରେ ଯୋଉ ଏବେ ଯୋଉଟା ଇଲେକ୍ସନ ଟ୍ରେଣ୍ଡ, ଏବେକାର ଇଲେକ୍ସନ ଟ୍ରେଣ୍ଡ ହଉଛି ଯେ କ୍ୟାମ୍ପେନ୍ ବନ୍ଦ ହେଲା ପରେ ହିଁ କ୍ୟାମ୍ପେନ୍ଟା ହଉଛି ଇମ୍ପୋର୍ଟାଣ୍ଟ। ବର୍ତ୍ତମାନ ମାନେ ଧର 20 ତାରିଖରେ ଆପଣ ଭୋଟ କଲେ, 18 ତାରିଖ ଯୋଉ ବନ୍ଦ ହେଇଗଲା, ଆପଣ ଯୋଉ କଥାଟା କହିଲେ ତା ପରଟା ହଉଛି ବେଶୀ ଇମ୍ପୋର୍ଟାଣ୍ଟ ରହୁଛି ଏବଂ ତା ପରଟା ଆପଣ ଯାହା କଲେ ଶାରଦା ନାୟକ ତାକୁ ସକ୍ସେସଫୁଲି 100% ତାକୁ ଇଏ କଲେ, ଏକ୍ଜିକ୍ୟୁଟ କଲେ, ତାଙ୍କ ଲୋକମାନେ ସେଟା ଏକ୍ଜିକ୍ୟୁଟ କଲେ, ଯୋଉଠିକି ମାନେ ଦିଲ୍ଲୀପ ରାୟଙ୍କ ଲୋକମାନେ ତାକୁ ଏକ୍ଜିକ୍ୟୁଟ କରିବାରେ ବିଫଳ ହେଲେ। କାହିଁକି ନା ଆପଣ ଯୋଉ କଥା କହିଲେ ଯେ କୋର, ମୁଁ ଏବେ ବି କହୁଛି କୋର ବିଜେପି ବାଲାଙ୍କର ସେତିକି ମାନେ ଇନଭଲଭମେଣ୍ଟ ଆଦରେ ନଥିଲା ଦିଲ୍ଲୀପ ରାୟଙ୍କ ସାଙ୍ଗରେ ଏବଂ ଦିଲ୍ଲୀପ ରାୟ ଯୋଉମାନଙ୍କୁ ଆଣିକି ଇଏ କରିଥିଲେ ସେମାନେ ସବୁ ଇମିଡିଏଟ ଆଣିକି ଗଢା ହେଇଥିଲା, ସେମାନେ ସେଇ ରେସଟାକୁ କମ୍ପ୍ଲିଟ କରିପାରିଲେନି। କାହିଁକି ନା ତାଙ୍କ ଭିତରେ ନିଜ ଭିତରେ ଯୋଉ ରିଜର୍ଭେସନ ରହିଲା, ପରସ୍ପରକୁ ଯୋଉ ମାନେ ଇଏ ତାକୁ ବିରୋଧ କଲା, ସେ ତାକୁ ବିରୋଧ କଲା, ସେଇ ବିରୋଧ ଭିତରେ ଶାରଦା ନାୟକ ଇଏ ପଶିଗଲେ ଏବଂ ପଶି ଯାଇକି ଦିଲ୍ଲୀପ ରାୟଙ୍କୁ ଦୁର୍ଗକୁ ଭାଙ୍ଗିବାର ବି ହେଲେ। କାରଣ ତାର ସବୁଠୁ ବଡ ଏକ୍ଜାମ୍ପଲ ହଉଛି ବନ୍ଧମୁଣ୍ଡା, କାରଣ ବିଜେଡି ହିଷ୍ଟ୍ରିରେ ବନ୍ଧମୁଣ୍ଡାରେ ଫାର୍ଷ୍ଟ ଟାଇମ୍ ପାଇଁ ବିଜେଡି ଲିଡ୍ କଲା। ନହେଲେ ବିଜେଡି କ୍ୟାଣ୍ଡିଡେଟ୍ ଜିତୁଥିଲା କିନ୍ତୁ ବନ୍ଧମୁଣ୍ଡାରେ ଲିଡ୍ କରିପାରୁନଥିଲେ, ଏଥର ଫାର୍ଷ୍ଟ ଟାଇମ୍ ପାଇଁ ଶାରଦା ନାୟକ ସେଠି ଲିଡ୍ ବି କଲେ, ଯୋଉଟା କି ମାନେ ଜଣେଇ ଦେଲେ ଯେ
माने जो लास्ट 2 दिन जो खेल शारदा नायक भल जो कौन माने गोल रे कन्वर्ट कर सक्षम हेले दिलीप राय लोक गोल तो कर अटके गोल टाक अटके भी सो माने विफल हेले तामाने एटी दिलीप राय अन्य मान को द्वारा ड्राइव होउतले और शारदा नायक निजे ड्राइव करथले डेफिनेटली जेहेतु दिलीप राय अनेक दिन माने सर छाड़ी तेणु से माने से जो से बर्तमान अनेक आमदानी नेता पर विश्वास करिया पड़ला जड़े दी जन आमदानी नेता विश्वास रखा माने 50-100 ऊपर रखा तफात अच्छी से आमदानी नेता भर कोऑर्डिनेशन क्रिएट करना सहज नुह शारदा नायक भी किसी आमदानी नेता नहीं शारदा नायक लिमिटेड आमदानी नेता नहीं जो मान कि राउरकेला पोटेंशियल अच्छी दिलीप राय सबू तक आमदानी नेता जो ने आगे कोऑर्डिनेशन करने समय लगे डेफिनेटली एथर भाविया नहीं कि निश्चित भाव आम आलोचना करूँ कौन पाई दिलीप राय को पराजय स्वाद चखा पड़ा कौन पाई राउरकेला सीट तांको हाथरू गला आ शारदा नायक टू से शेष मुहूर्त पराजय हेले आउ निजर समस्त कल बल कौशल जहाँ भी से इम्प्लीमेंट करथिले सब फेल मारिला तो ता विषय आम आलोचना करूँ अनेक दिग को आम आलोकपात करूँ तेज निश्चित भाव यह दिलीप राय तर्जमा कर आवश्यकता अच्छी लोक तर्जमा कर आवश्यकता अच्छी कौन पाई दिलीप राय भाया हस्ती राउरकेला पराजय हेले आउ पराजयर स्वाद चखिले। नमस्कार।